ତାପରେ ଏଟା ମହନି ମୁହଁ କତିକି ନେଇକି ଦେ ତାପରେ ପଇସା ନାଇଁ ଇଏ ମହନି କିଏ ପଇସା କଣ ସେ ଲକେଟ ଆଉ ଗୋଟେ ଚେନ୍ କିଛି ଦେଲେ ମାମୁ ମାନେ ରଖ ଏଇଠି ହେଇପାରିବନି ଟଙ୍କା 10,000 ରିସି ପଡଲା ରିସି ସେ ଘରେ ବେଲୁନ ଲଗାଉଛ ଏମିତି କଣ ଦଉଛି ପାଟି ନେଇ ପ୍ରଭୁ ଦିଅ ସେ ତାଙ୍କ ଦିଅ ଲାଇଟ୍ ତମେ ଦିଅ ତା ପାଟିକୁ ତମେ ଦିଅ ମୁଁ ଦେବି ହଁ ଦଉନା ଇଏ ଦେଇ ସାରନ୍ତୁ ଅଛି ସାର୍ଟ ଟା ଗୋଟେ ଗୁଣ୍ଡ ସାର୍ଟ ନାଇଁ ସବୁ ଟିକେ ଲଗାଇ ଦିଅ ଜଲ୍ଦି ଗାଧେଇକି ଆସ ଆଉ ରୋଷେଇ ମାନେ ଗୋଟେ ଡାକି ଦିଅ ସେ ଦିଅ ଏ ହିରୋ ମୋର ହଉନି ମାମୁ ତ ବଡ ଛୋଟ ଛୋଟ ଅଭ୍ୟାସ ହେଇଗଲାଣି ନା ବାପା କୁ ଉଠା ସେଇଟା ଭିଡିଓ କରେ ମୁଁ ଧରି ବସି ମତେ ଚାମୁଚ ଦେଇଥାନ୍ତ ସିନା ବାପା ଚିପି ଚିପି ଦଉଛି କ୍ଷୀରିଟା ଆଉ କାଇଟା ଦାବି ନ ଲାଗି ଯାଉ ମୋ ପୁଅର ହେଲା ଇଏ ତାକୁ ବୁଲିଆ ଆଣ୍ଟି ବାପା କ୍ଷୀରି ଚିପି ଦଉଛି ପୁଅର ତଣ୍ଟିରେ ନ ଲାଗୁ ନାଇଁ କଣ ଏଇ ମମ୍ମି ଦିଅ ଆଜି ଆଉ ତୁ ଖାଇବୁ ମୁଁ ତାପରେ ତାପରେ ମୋ ବାରି ଅଛି ଏଟା ସରି ଡର ନାହିଁ ଆଉ ଟିକେ ଖାଉଲ ବାବା ସମସ୍ତେ ଏଇଠି ଅଛନ୍ତି मुझे फोटो उठाई
सरके आओ दे आओ दे ହଁ ଖାଇଲା ଖାଇଲା ହଁ ଦିଅ। ସେ ରୁହ ତା ପାଟି ପୁରୋ आंगुले नहीं दे जा ଓ, ଓ, आंगुले नहीं दे आंगुले नहीं एते मेचे देबो देख ଟିକେ ଦେ ଦେ। आ देख ସେ ଖାଇଲେ ଟିକେ ଖାଲି हला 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 ସେ ଖାଇକି ପସନ୍ଦ हेला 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 ହଁ, ହେଇଗଲା, ହେଇଗଲା। ସେ ବଡ଼ ହଉ ଖୁଣ୍ଡା ଓ ହଁ ନା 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 ଏବେ ଦିଅ ବଡ ମାମି ତ ଖାଇତେ ଗଲି हेलो गाइस आज आम न्यू वीडियो स्वागत करुचे। आज आमर बाबूर अन्न छणी होता सेट पे बाबू खीरी खुआ है एबे सरी गलानी हेले हमर एठी यूट्यूबर माने दुईटा अछंती रो देखेबे तुम मन को नहीं नहीं भूल कहली तीनटा मानस कुमार गुटे अछंती आउ गुटे अछंती कोन उठला लवली लवली प्रिया पटनायक आउ गुटे कोन उठला तन्मय कुमार रो डांगर मानकर फेस देखौची एई देखंतु ये आउ ये हो चंटी ऋषि भाई ऋषि लेकिन यूट्यूब चैनल ना होची कौन फोटो मानस कुमार आउ ये तन्मय कुमार यूट्यूब चैनल एठी अछंती खाली बेलून फटे फटे अछंती ए फटानी दे एठी अछंती तन्मय कुमार छंटी ଆଜି ମୁଁ ହୋଟେଲକୁ ପଳେଇଥିଲି ଟିକେ ମାନେ ସେ ଛୁଆ କାମ କରୁଛି और ठीक है पर तुम संग से देखा भी बाय एठी हमर रुसे उजी को देखौची एठी समस्त अछंती ए पटे हमर रुसे होची और चेट रेडी अछि गाइस हम रोसे रूम रू बाहरी जा रही बहुत जोर से खरा हेलानी आउ टिके परे हमें भोजी करिबू भोजी कला बड़ा आपण मान को देखे देबी आज मैं टिके करिबू ये मो छोटा भाई जगह आंटी कोडरा बसची आ करी खीरी खोई देली मु बहुत आ डुगू